ଏବଂ ସ୍କୁଲର ଶିକ୍ଷକ, ପ୍ରିୟ ଶିକ୍ଷକ ତରିଆ ସାର୍, ଷଡ଼ଙ୍ଗୀ ସାର୍ ଏବଂ ଯଜ୍ଞ ସାର୍ ଏବଂ ମୋର ସହକର୍ମୀମାନଙ୍କୁ ମୁଁ ହୃଦୟରୁ କୃତଜ୍ଞତା ଜ୍ଞାପନ କରୁଛି ଏବଂ ଏଠାରେ ଉପସ୍ଥିତ ଥିବା ମୋର ପ୍ରିୟ ଫାର୍ଷ୍ଟ ଇୟର ଏବଂ ସେକେଣ୍ଡ ଇୟର ପୁଅ ଝିଅମାନେ ଏବଂ ମୋର ଛୋଟ ବଡ଼ କୁନି ପୁଅ ଝିଅମାନଙ୍କୁ ମୁଁ ହୃଦୟର ସହିତ ସ୍ୱାଗତ କରୁଛି। ଆଜି ହେଉଛି ଫେୟାରୱେଲ୍ ଡେ। ଫେୟାରୱେଲ୍ କାହିଁକି ହେଇଥାଏ, ଫେୟାରୱେଲ୍ କାହାକୁ କୁହାଯାଏ ଏବଂ ଫେୟାରୱେଲ୍ ହେବାର କାରଣ କ'ଣ? ଆମେ ସମସ୍ତେ ଜାଣିଛୁ ଯେ ଯଦି ଆମେ ଜନ୍ମ ହେଲା ବୋଲେ ଦିନେ ନିହାତି ମରମା, ଆଉ ଯଦି ଆମେ ଯେନେ ସୃଷ୍ଟି ହେଲା, ନିହାତି ଗୋଟେ ଜିନିଷ ଭାଙ୍ଗବା। ତ ବିଦାୟକାଳୀନ ଉତ୍ସବ ଏହା ଯେ ତାହାକୁ ଇନେ ଲେଖା ବି ହେଇଛେ ବିଲେ, ଲେଖା ହେଇଛେ କି ଦେଖିଛ କି ନାଇଁ? No goodbye, wherever you will be, you will be in our heart. ତାର ଅର୍ଥ ଏହାକୁ କାହାକୁ ଗୁଡ୍ ବାଏ କୁହାଯିବାର ନାହିଁ। ଏହାର ଅର୍ଥ ଏହା ଯେ କେବେ ଗୁଡ୍ ବାଏ କୁହାଯିବ ନାହିଁ। ତୁମେ ଯେଉଁଠି ବି ଥାଅ, ଆମ ହୃଦୟରେ ଅଛ। ଏବଂ ଗୁଟେ କଥା ସବୁବେଳେ ବାରମ୍ବାର ମୁଇଁ କହି ଆସିସି ଯେ ଛୁଆମାନଙ୍କୁ, ତମେ ଛୁଆମାନେ ଯଦି ଇନେ ନାଇଁ ଥିତ, ଆମେ ଇନେ କିଛି ବସି ନାଇଁ ପାରସୁଁ। ତମେ ଛୁଆମାନେ ନାଇଁ ରହିଲେ ଆମେ ଇନେ ରହିବାର କିଛି ମୂଲ୍ୟ ନାଇଁ। ତମର ନୁ ଆମେ, ଯଦି ତମେ ଛାତ୍ରଛାତ୍ରୀ ନାଇଁ ହେବେ, ଶିକ୍ଷକର କିଛି ମୂଲ୍ୟ ନାହିଁ। ଛାତ୍ରଛାତ୍ରୀ ଯଦି ଭଲ ହେବେ, ଛାତ୍ରଛାତ୍ରୀଙ୍କର ଗର୍ବରେ ଶିକ୍ଷକଙ୍କ ଗୌରବ। ଛାତ୍ରଛାତ୍ରୀ ଗର୍ବ ସେତେବେଲେ ହେସି ବିଲେ, ଯେତେବେଲେ ଗୁଟେ ପରୀକ୍ଷା ଦେବେ, ପରୀକ୍ଷାରେ କୌଣସି ଟପର ହେବେ କି କୌଣସି ମାର୍କ ଜହ ଆସବେ କି ଜହ ଆସବେ, ତ ଶିକ୍ଷକ, ତ ଯିଏ ବି ଶିକ୍ଷକତା କରିଥିବା, ସେ ଗର୍ବରେ କହେବା ଯେ ନା, ହେଟା ମୋର୍ ଷ୍ଟୁଡେଣ୍ଟ, ସେ ମୋର୍ ଷ୍ଟୁଡେଣ୍ଟ ଏତେ ଆଗକେ ଗଲା, ତାକୁ ମୁଇଁ ପଢ଼େଇଥିଲି। ତ ଇ ଗର୍ବଟା କେନ୍ତି ଆଗକେ ତମର ଏକ୍ଜାମ ହେଲା, ତ ଆଗକେ କେନ୍ତି ଇ ଗର୍ବଟା ଆମର ଗୌରବ କରିପାରବ, ସେଟା ତମର ଉପରେ ରହିଲା। ଆଉ ଗୁଟେ କଥା ପିଲେ, ଶିକ୍ଷା, ଏଜୁକେସନ is ଏଭ୍ରିୱେୟାର। ଯେନ ପାଇବ ଏଜୁକେସନ ପାଇପାରବ। କିନ୍ତୁ ଗୁଟେ ଛୋଟ ଷ୍ଟୋରିଟେ କହିଦଉଛେଁ ଯେ ଗୁଟେ ପୁଅଟେ ଜନ୍ମ ହେଲା। ଯେତେବେଳେ ପୁଅଟେ ଜନ୍ମ ହେଲା, ତାର ବାପା ସଡନ, ମାନେ ତାର ବାପା ମୃତ୍ୟୁବରଣ କରିଗଲେ। ଯେତେବେଳେ ମୃତ୍ୟୁବରଣ କରିଗଲେ, ସେ ଛୁଆଟା ତାର ମା ତାକୁ ପାଳନ ପୋଷଣ କରିକିରି ତାକେ ବହୁତ ଉଚ୍ଚ ଶିକ୍ଷା ଲାଭ କଲା। ଲାଭ କରି ସାରିଲା ପରେ ଦିନେ ଇଞ୍ଜିନିୟର ହେଇଗଲା। ସେ ଇଞ୍ଜିନିୟର ଯେତେବେଳେ ହେଇଗଲା, ତାପରେ ବାହାଘର କରିଦେଲେ, ତା ମା ବାହାଘର କରିଦେଲେ। ବାହା ହେଇ ସାରିଲା ପରେ କେତେ ଦିନ ପରେ ସେ ମାଙ୍କୁ କାଁ ହେଇଗଲା ବୋଇଲେ ତାକୁ ପାରାଲିସ୍ ହେଇଗଲା, ତାଙ୍କର ମାଙ୍କୁ ପାରାଲିସ୍ ହେଇଗଲା। ଯେତେବେଳେ ପାରାଲିସ୍ ହେଇଯାଇଛେ, ତ ଇଞ୍ଜିନିୟର ସେ ଡ୍ୟୁଟି ଗଲା, ତାଙ୍କର ଯେ ତାଙ୍କର ନବବଧୂ ସେ ଘରେ ଥିଲେ। ତ ପାରାଲିସ୍ ହେଲା ପରେ ନିହାତି ଗୁଟେ ତାକୁ ସେବା କରିବା ଦରକାର। ତ ସେ ଟାଇମରେ ଯେତେବେଳେ ଇଏ ବହୁତ ପରେଶାନ ହେଇଯାଇଛନ୍, ତାକୁ ସେବା କରବାର ଲୋକ କେହି ନାଇଁ, ତାଙ୍କର ପୁଅ ବାହାରେ ରହୁଛେ, ତାଙ୍କର ସେ ମ୍ୟାଡମ ଥିଲେ, ମ୍ୟାଡମ ଆସିକି କହିଲେ, ତୁମର ମାକୁ ମୁଇଁ ସେବା କରି ନାଇଁ ପାରେ, କି ତମେ କିଛି ନାଇଁ କରିପାରେ, ତୁମ ମାକେ କେନ୍ତା କରବ ଦେଖ, ତୁମର ମାକେ ଯାହା କରୁଛ କର, କିନ୍ତୁ ମୁଇଁ ତୁମର ସେବା କରି ନାଇଁ ପାରେ, ସେ ଖାଇ ନାଇଁ ପାରେ, ଉଠି ନାଇଁ ପାରବା, ସେନେ ମାନେ ତାକୁ ଖଟରେ ଝାଡ଼ା କରି ଦଉଛନ୍, ମୁଇଁ ସେବା କରି ନାଇଁ ପାରେ, ତୁମର ମାକୁ ଏଇ ଘରୁ ନେଇଯାଅ। ତ ପିଲାମାନେ, ସେ ପିଲାଟା, ସେ ପୁଅଟା ବାଧ୍ୟ ହୋଇ କାଁ କଲା, ଯେତେବେଳେ ତାର ମାକେ ପାରାଲିସ୍ ଥିଲେ, ମାନେ ଖଟେ ପଡ଼ିଥିଲେ, ତାକୁ ଟେକି ନେଲେ। ଯେତେବେଳେ ଟେକି ନେଲେ, ମା ଭାବୁଛନ୍, ମୋର ଧନ୍ୟ ହେଇଗଲା ଯେ ମୋର ପୁଅ ମତେ ଆଜି ସେବା କରୁଛେ, ମତେ ତାର କୋଳରେ ଧଇଲା, ମୁଇଁ ତାକୁ କୋଳରେ ଧରିଥିଲି, ମତେ ସେ ଆଜି କୋଳରେ ଧଇଲା। ତ ଯେତେବେଳେ ମା ଖୁସି ହେଲେ, ମାକେ କହିଲେ, ପାଉଚ ଉପରକେ ଚଢ଼ି ଚଢ଼ି ନେଲେ, ଉପରକେ ନେଲେ, ଉପରକେ ନେଉଛନ୍, ତାର ପୁଅ ଉପରକେ ନେଉଛେ। ସେତେବେଳେ ତାର ମା ଖୁସି ଯେ ମୋର ପୁଅକୁ ପାଇକିରି ମୁଇଁ ଧନ୍ୟ ହେଇଗଲି। ତ ଯେତେବେଳେ ଉପରକେ ଯାଇଛେ, ଛାତ ଉପରେ ଗଲା, ଛାତ ଉପରେ ଗଲା ପରେ ବାଧ୍ୟ ହୋଇକିରି ସେ ତା ପୁଅ କାଁ କଲା, ତାର ମାକୁ ସେ ଛାତ ଉପରୁ ତଲକେ ପକେଇଦେଲା। ତଲକେ ପକେଇକିରି ତାକୁ, ମାନେ ତାକୁ ମାରିଦେଲା ବଲ। ମାରିଦେଲା ପରେ ମା ଭାବୁଥିଲେ ଯେ ମୋର ପୁଅ ପାଇକିରି ମୁଇଁ ଧନ୍ୟ ହେଇଗଲି, କିନ୍ତୁ ଦୁଃଖର କଥା ଯେ ସେ ଯାଇକିରି ମାନେ ତାକୁ ମୃତ୍ୟୁବରଣ ଦେଖିବାକୁ ପଡିଲା। ଏହାର ଅର୍ଥ ଏହା ପିଲେ, ଏହା ରିଏଲ ଷ୍ଟୋରିଟେ ରାଜସ୍ଥାନର, କିନ୍ତୁ ଏହାର କହିବାର ଅର୍ଥ ଏଇଟା ଯେ ଶିକ୍ଷା ଖାଲି ପାଠ ପଢିଦେଲେ ନାଇଁ ହୁଏ, ଶିକ୍ଷାଟା ପାଠରେ ନାଇଁ ହୁଏ। ଦେଖ, ଇଏ ଇଞ୍ଜିନିୟର ଥିଲା, ଉଚ୍ଚ ଶିକ୍ଷା ଲାଭ କରିଥିଲା, କିନ୍ତୁ ନିଜର ମାକେ କିଛି ସମ୍ମାନ ଦେବା ଲାଗି, ନିଜର ମା ଯେତେବେଳେ 9 ମାସ ପେଟରେ ଧରିଥିଲା, ନିଜର ଲାତ ସହୁଥିଲା, ପୁଣି ଫେର୍ ଯେତେ ଛୁଆ ଥିଲା, ଯେତେ ତାର ବାପା ନାଇଁ ଥାଇ, ସେ କେତେ ସେବା କରିକିରି ତାହାକେ ଯତ୍ନ କରିଥିଲା। କିନ୍ତୁ ଯେତେବେଳେ ତାହା ସେବା ପାଇବାର ଟାଇମ ଆସିଗଲା, ସେ ଟାଇମରେ ତାର ପୁଅ ତାର ହାତ ଛାଡ଼ିଦେଲା। ତ ଏହା କହିବାର ଅର୍ଥ ଶିକ୍ଷା ସବୁଠାରେ ଥାଏ, ଶିକ୍ଷାରେ କେବଳ ଖାଲି ପାଠ ପଢିଦେମା, ସାର୍ଟିଫିକେଟ ଦେଲେ। ବାରମ୍ବାର କହେସି ମୁଇଁ, a certificate is a piece of paper, the real education is in your behaviour. ତ ତୁମର ଯଦି ଏଜୁକେସନ ଭଲସେ ପାଇବାର ଅଛେ, ତୁମର ବ୍ୟବହାର ଠିକ୍ ଥିବା କଥା। ବ୍ୟବହାର ଯଦି ଠିକ୍ ନାଇଁ, ତୁମେ କେନ୍ ଜାଗାରେ ସମ୍ମାନ ପାଇବ ନାଇଁ। ସାର୍ଟିଫିକେଟ ଧରି ଗଲେ କିଏ ତୁମକୁ ସମ୍ମାନ ନାଇଁ କରନ୍, ସାର୍ଟିଫିକେଟ ନାଇଁ ଥିଲେ ବି ତୁମକୁ ସମ୍ମାନ କରିବେ। ଆଉ ଗୁଟେ କଥା, ପିଲାମାନେ, ଏଛେନ୍ ଇମୋସନାଲ ଲାଗୁଛେ କହବାର୍ ଲାଗି ଯେ ଇନେ ଯେତ୍କି ବି ଅଛ ସେକେଣ୍ଡ ଇୟର, ତମର ସାଙ୍ଗେ ମୋର 2 ବର୍ଷ, ଯଦି କହବାକେ ଗଲେ ତମର ଘରକେ ଯାଇକରି ତମକୁ ଇନକେ ଡାକବାର୍, ଇ କଲେଜକେ ଆନବାର୍ ସବୁ ମୋର ଦାୟିତ୍ୱ ଥିଲା। ସମସ୍ତଙ୍କ ଘର ଘର ମୁଇଁ ଯାଇଛେଁ, ସମସ୍ତଙ୍କର ସିଚୁଏସନ, ସମସ୍ତଙ୍କର ଭୁଲ, କିଏ କେନ୍ ଘରର ଜନ୍ମ, କେନ୍ ଘରୁ ଆସିଛେ, କିଏ କେନ୍ ପରିସ୍ଥିତିରେ ବିତୁଛେ, ଇଟା ମୁଇଁ ହିଁ ଜାନିଛେଁ। ଏବଂ ଯଦି ବିଲେ ସମସ୍ତଙ୍କର ଇଛେନ୍ ତ ବିଦାୟ ବୋଲି କହେଲା ବେଲକେ ଦୁଃଖ ଲାଗୁଛେ ଯେ ବିଦାୟ ଯଦି ହେଲେ ବିଲେ ଜାନିଥିବ, ଯଦି ସବକର ତରଫରୁ କହି ଦଉଛେଁ ଯେ ଆମର ଟିଚର ତରଫ ମାନଙ୍କର ହଉ, ଯେକୌଣସି ତରଫରୁ ହଉ, ଯଦି ବି ପିଲେ ଆମେ ତମକୁ ବହୁତ ଥର ଗାଲି ବି ଦେଇଛୁଁ। ଆଉ ଗୁଟେ କଥା ଯେ ଯେତ୍କି ବି ଷ୍ଟୁଡେଣ୍ଟ ଥିଲେ, ଅଲ୍ ଆର୍ ଏକ୍ସେଲେଣ୍ଟ, କିଏ କୌଣସି ପ୍ରୋବ୍ଲେମ ନାଇଁ, କିଏ କାହାଠାରୁ କମ୍ ନାଇଁ। ତ ସମସ୍ତଙ୍କର ଜ୍ଞାନ ଅଧିକା, ସମସ୍ତଙ୍କ କିଏ ଆମକୁ ଏପର୍ଯ୍ୟନ୍ତ ଲଗାତାର 2 ବର୍ଷର ସମ୍ପର୍କ ମଧ୍ୟରେ କିଏ ଆମକୁ ମିସବିହେଭ କରିନାହିଁ। ଫାର୍ଷ୍ଟ ଇୟର ଯେତ୍କି ବି ସେକେଣ୍ଡ ଇୟର ଷ୍ଟୁଡେଣ୍ଟ, ମତେ କେହି ମିସବିହେଭ କରିନାହିଁ କି କୌଣସି ଟିଚର ମାନଙ୍କୁ ମିସବିହେଭ କରିନାହିଁ। ଅଛନ୍, ତାଙ୍କର ବ୍ୟବହାର, ତାଙ୍କର ଆଚାର ବହୁତ ବଢ଼ିଆ। ଆଉ ଯଦି ଟିଚର ମାନଙ୍କର ଆମେ କେତେ ବହୁତ ଷ୍ଟୁଡେଣ୍ଟ ଥିବେ, ମୋର ପ୍ରିୟ ଛାତ୍ରଛାତ୍ରୀ ସମସ୍ତେ ବହୁତ ଷ୍ଟୁଡେଣ୍ଟ ଥିବେ, ମୁଇଁ ବହୁତ ଲୋକ ତମେ ସମସ୍ତେ ଜାଣିଥିବ ଯେ ବିଏମ୍ ସାର୍ ବାଡ଼ି ନାଇଁ ଧରିଲେ କେବେ କ୍ଲାସ କରି ନାଇଁ ଯାନ୍। ମୋର ମାଡ଼ ବି ବହୁତ ପିଲାମାନେ ଖାଇଛନ୍ ଏବଂ ମୁଇଁ ସେ ପିଲାମାନଙ୍କୁ ବହୁତ ପିଟିଛେଁ, ଜାନିଥିବ ପିଲେ, ସେ ପିଲାମାନଙ୍କୁ ଆମେ ବହୁତ ପିଟିଥିସି।